င်္ဂလာပါရှင် Listeners Heaven Channel မှာပြန်လည်ကြိုဆိုလိုက်ပါတယ်မင်္ဂလာရှိသောနေ့လေးတစ်နေ့ဖြစ်ပါစေနော်မိတ်ဆွေတို့ရေဒီကနေ့မှာတော့စာရေးဆရာမင်းဖုံးသင်္ကသူရေးသားထားတဲ့လူနှစ်ယောက်စပိန်တစည်းတုတ်တန်းရှိစောင်းတညဆိုတဲ့ဝိထုတိုးလေးကိုဖတ်ပြပေးသွားမှာဖြစ်ပါတယ်ရှင်ဟုတ်ကဲ့ကျွန်မကတော့နန်းသိင်ကြီးဖြစ်ပါတယ်စောင်းခါကညချံညသည်တိတ်ဆိတ်မှုန်းကြီးအေးဆက်ဓာသွားလို့ဆိုးရှာအေးဆက်သောနှင်းတို့သည်နှင်းဆက်တွေလက်ကျန်မရှိတော့အောင်ညမှာကောင်းကင်ပေါ်မှတွန်ကျဲနေလေသည်နောက်တနေ့နှင်းတွေဖြောင်းဝေးဖို့နှင်းဆက်လက်ကျန်မှရှိပါသေးရဲ့လားနှင်းတွေကတပွဲပွဲဆွေကြနေသည်လေမတိုက်တော့လဲအသေးခိုက်မတက်ချမ်းလာစွာသောစောင်းညရဲ့ဖြစ်ပေသည်စောင်းဤအေးတန်းကိုကာကွယ်သည့်အနည်းဖြင့်လူတွေနေအိမ်ထဲသို့ဝင်ရောက်ကာအနားယူနေကြပြီလမ်းမကြီးတစ်လျှောက်လက်ဖက်ရည်ဆိုင်စတိုးဆိုင်တွေပင်စောစည်းစွာတင်းစီတကားပိတ်ကြပြီကားလမ်းမကြီးပေါ်တွင်သာအရှိန်လွန်ကားတစ်စီးတလေစိုက်ကားအချို့သာဖြတ်သွားဖြတ်လာရှိသည်သို့မဟုတ်အိမ်အပြန်နောက်ကျနေရှိသောအလဲလွန်အမှုသမားအချို့သာရှိမည်ဆောင်းကအယိုးကြည်ခွဲမတက်အေးဆန့်လာသောမညာမတာဆောင်းဖြစ်သည်ချမ်းလွန်သောကြောင့်အမှုသမားအုပ်စုပင်ခါတိုင်းရက်တွေလိုတခြင်းအော်မဆိုနိုင်တော့အတန်ပြောက်ခါငြိမ်သက်နေပြီညနေသကောင်းထိလမ်းဘေးအုပ်ခုံမှာဂီတာဝိုင်းဖွဲလိရှိသောကောင်လေးတွေလည်းအိမ်ပေါ်တက်သွားကြပြီအိမ်တွေမီးမိတ်ကုန်ကြပြီထိုချိန်တွင်ဈေးဆိုင်ကလေးကိုရုတ်တရက်မသိမ်းစီနိုင်သေးပဲဝင်းငွေထွက်ငွေစည်ရင်းတွေနဲ့အလုံရှုံနေသောဆိုင်ရှင်တယောက်သာရှိလေသည်ထိုသူကအနေငယ်အလန်းဝေးသောနေရာမှလာရောက်ဆိုင်ဖွင့်သူဖြစ်သည်ကိုမြင့်စော်သည်ပွားကနေတစ်ချက်တန်းဝေးကနေရာမှတိုင်ကက်ချိန်ထားသောနာရီကိုကြည့်လိုက်သည်ည7နာရီတိတိရှိပြီအိမ်ပြန်မှဖြစ်တော်မူဆိုင်တကားကတော့9နာရီလောက်ကပင်ပိတ်ပြီးသွားပေပြီညကမုံရီတိတ်ဆိတ်လျက်သူဤဆိုင်သည်တူလီမူလီအတူထွာအိမ်သုံးပစ္စည်းရောင်းသောဆိုင်ဖြစ်သည်အမှအစအိမ်မိုးတပြားထိရောင်းချသောတန်တဲ့ဆိုင်ဖြစ်သည်ဆိုင်နှင့်နေအိမ်မှာမှတ်တိုင်သုံးနိုင်ခန့်သာဝေးသဖြင့်ညနေခါမှဆိုင်ကိုအေးအေးလူလူပိတ်သိမ်းလေရှိပြီးစပိန်ကလေးနှင့်ပြန်လာလေရှိသည်မှာနေတရူဝပင်သူအိမ်ပြန်ချိန်သည်လမ်းပေါ်တွင်လူမရှိသလောက်ပင်ဒီနေ့တော့စောင်းကရရက်ဆက်ဆက်အေးလာသည်မိုးတိမ်ညွန့်တွေပင်အေးခဲကကောင်းကင်မှပြုတ်ကြမတန်အယိုးကွဲမတက်စောင်းခါခါညများညာရှင်နိုင်ခန့်ကပင်လမ်းမရီပေါ်မှာလူတွေတိတ်ဆိတ်လျက်ရှိသည်ကိုမြင့်စောကစပိန်ကလေးဖြစ်ခံမမှန်နင်းလာသည်သူဤဆိုင်သည်အရှိမြင်းပြိုင်ခွင်းဘက်မှရှိသည်ဖြစ်ကြက်ဂိတ်ခေါ်တန်တဲ့ပစ္စည်းရောင်းချသောဆိုင်တွေရှိမှနေ့စဉ်ဖြတ်တန်းရခြင်းဖြစ်သည်ထို့နောက်တာမွေတုတ်တန်းသူဖြတ်တန်းရသည်အမှန်တိုင်းဝင်ခံရလဲမဖြတ်ခြင်းပဲညစဉ်ဖြတ်တန်းနေရသည်နေပေါင်းများစွာညတိုင်းလိုလိုဆိုင်တကားပိတ်ပြီးတင်းညာရှိရှိလမ်းမကြီးကိုဖြတ်ပြန်နေရတာကြာတော့ယူသွားသည်တင်းချိုင်းနှင့်ပတ်သက်၍လူပြောသူပြောများခဲ့သောတစီဇလန်းများကကြာတော့ယုံတန်းပုံမြင်များဖြစ်သွားလေသည်ညအခါတင်းချိုင်းထဲမှထွက်လာသောကြက်တစီများမိုးလူစားတဲ့သောမင်းစားကလေးများအကြောင်းတင်ကြိုင်တွင်ရှိထမ်းပင်ပေါ်သို့တက်သွားသောပြိုင်မြင်းတစ်ကောင်ဤဖြစ်ရဲ့ကလေးတယောက်နီးပါးကြီးမားသောအေယာမဖားကြီးများအကြောင်းကကြာတော့ယိုးဤသွားလိမ့်ပြီကိုမြင့်စော်သည်တင်ကြိုင်နှင့်ပတ်သက်သည့်ဒန္နာရီလာပါဇက်ပုံမြင်များကတုတ်တန်းရှိလမ်းမကြီးမှညမှောင်မှောင်ဖြတ်တန်းသွားတိုင်းအုံနောက်ထဲမှချက်ချင်းဖယ်ထုတ်ပစ်လိုက်ရတတ်သည်သူကလေကလေးချွန်ကရှေးလျားတိတ်ဆိတ်သောလမ်းမကြီးပေါ်တွင်စပိန်ကလေးကိုအဖော်ပြုလျက်တယောက်ထင်းနင်းလာစဉ်တင်းချိုင်းတကားဝါသို့ရောက်သောအခါလမ်းမီများရုတ်တရက်ပြတ်တောက်သွားလေသည်ထို့ကြောင့်စပိန်ကိုရရင်ဒိုင်နမိုခလုတ်ကလေးဖွင့်ပြီးစပိန်ပေါ်ပြန်တက်လိုက်သည်လမ်းမီပြတ်တော့လေအိမ်ချို့စီမှလင်းရောင်အချို့တဝက်ကြောင့်တိတ်ဆိတ်နေသောလမ်းမကြီးမှာမိန်ပြပြမြင်နေရပါသေးသည်ဒီလိုတင်းချိုင်းရှိမှဖြက်လေတိုင်းသူရွတ်လေရွတ်ထာရှိသောဂါရာလေးတစ်ပုဒ်ကိုတတိယမိတော့လဲမရွတ်မိသေး
ทุกการาดีตัวน่าบูมีกันน่าอาศัยดอมะกังสัวพี่การาเป็นพี่ดีตัวเงยเวซิงอ่ะอพวาพี่ตัวเนี่ยจู่ๆเอเซซิงอพวาพี่ตัวก็นู้ดได้ชาวีดอการาระบบพี่เลียทุกการาโกใส่หน้าเสียพี่เสียจงได้เจ้าเล่นเสียจงได้จะสูรีสิดีจะกูทุกการาโกยุสุยันไม่เลี้ยงนี่เกดีใส่ลูกชายเลยที่ลูกเว็บพี่จะดีมหัศจรรย์ สวัสดีครับข้าตัวตัวคลีนี่เลยตัวแต่ยังเชื่อจะคู่กับตามวัยคนเราเสียชีวิตชาวลาดีทุนยาเรก็กูเป็นจีนยาพี่องค์สายวิสานีเด็ดดีทุกเป็นนักจีนยาหัวจรวดเลยโอ้ยยักษ์ช่วยบุยเชียงชีรูบุยเชียงมีพี่ดีทุกเช้าเนี่ยมีเนื้อยาผู้ขยี้ตัวจูดาบีมาหัวละตัวอีสวิงเลยก็กูเป็นจีเอาตัวชาวตัวก้าเจเนมาพียงเนี่ย อีสต้องขาดตัวดีสาวอีเอเดินจ้าวละทำมาไม่好แต่ขาดยังได้ขึ้นเลยตัวลีบีร์เช่าจ้าวละเจเนมาอายุมีไม่ตีตัววิธีนั้นจะเย่พี่คนนี้เวลาจริงพี่ดีตัวก็สิ่งกูเต็งอ่ะสวิงเชนิงกูแต่เช่นเช่พี่วิ่งเล่นเลยเสมาเวน่าจะเป็นสิมาแต่พี่พี่พี่เลยล่ะตัวขัดเจเจเชิดแต่ละจงกูจ้าเลยยาวดี พี่เลยลาดอชีดันดีตัวเนี่ยเลี้ยงยังจะนิ่งกันลาดีตัวยังจะคุ้มเทงเงินตรงขาตัวบีอ่ะตีสิเนี่ยแค่นาโก้เก่งกว่าตัวเดิมแล้วพี่ตัวมีเงินพี่ตีเจ้าเล่ห์มุ่งอยู่พี่ตีแล้วมาจีจะคุ้มเลยตีสิเนี่ยแต่เนี่ยบีพี่ตัวพี่ลาลูดิอ่ะการจีจะเลี้ยงยังเป็นไม่ใช่จีทุกจังปู่ยุ่ยอ่างเงยตัวยาดีที่เช้ามาลูดิอ่ะอย่าอนามาอพอชีเลย เป็นเล่ากางไหลเลยไม่เลยคุมาอพอกางกูตัดยามีดีพอดีเต็นยันชีแล้วมาจีบมาเนปามยาจ้าตูพี่แต่ชาวแรงเขยบูบีแต่เจียมยาทุกเกิดตรงโลกเจ้าแรงหูมิวมาพี่บูบีโชคดีสุดโลเวนเจียมมาพี่บอลาดอเจ้าใส่สังเกตคู่จ้าแต่เป็นจีนยากะอามาดูเอาจริงเจ้ามาพยาแต่ตัวอากางอมยูมิวอีเส้นแต่แรงพี่ตัว กูเปียงตัววะดีอพอขยี้ตัววะเดี๋ยวเราชิ่งกูเปล่าก้าวไหลเลยไม่เลยอพอเดี๋ยวกูรู้แล้วหมดใจสัวต้องจ่ายมีดีดีรู้ใช่ไหมตัวยงตัวยงตัดดีจังตัวเดียวอพอสาวอีเปลี่ยนแทนตัวเอเอเดนเนี่ยเจ้าเล่หมู่แทนรู้จังเป็นเช่นนั่งลงตัวเย่เนี่ยผิวแรงอ่ะตีส่งตัวไหนดีทำไมไม่ ตัวเต็งยังสีแล้วมาจีมาเนี่ยเพี้ยแต่เนียเจ็บมาจามีตัวอีลูลาต้องดามูพี่ว่าตัวดีหูเจ้ายามีตัวอีน่าตัวกาวลีเดียวพี่ไหลลาดเอาเจ้าเมย์ทัวกาวลีก็กูเป็นอามาทัวลาเจ็บพี่ดีกาวลีเป็นลูกยาเอากาทัวลาบาลีตัวเช่นเช่นสบิงหูเช่นไรดีกาวลีหูจุดอ่ะตัวจอดอพยศเช่นตัวดีเทียนใจจุ้ย เช่นเช่นปีเปล่าตัวมีจีรุเวกาวลีโนโมโซงาเดียวเจ้าแหลมเพียตุยเควีตีร้องมากเวกาวลีก็เป็นไม่บ้าบ้าอัตตาผิวผิวอัตตาเสตุนิคันชีมีแค่ไม่ยาบีตุสีตัววันตาอายาปีไหลลาเจ็บพี่ดีเช่นนั้นก็ตุนิคันตัวดีกาวลีก็โมหิตันพี่กูจีขนาดนี้เปล่าพากิจอะไรกว่า กาวลีดีตัวแทนตัวอาจจะมีปีหลายอย่างเดียวแต่รอมอนี่บางอย่างดีกาวลีกูจุ่ยเลยอย่างเดียวตัวเลยอาจจะขาเจ้าสิ่งดีปีตัวดีกูเว้นแค่ยาไปมีปัจจุบันเราเช่นเอลอนาเดียวตัวน้องมาเช่นนี้แต่สิ่งที่กาวลีเช่นนั้นหูเท่าไรดีดีมาหัวละจ้าบุนาวาพี่นี่ตัวตัวแทนเนี่ยก็สิ่งที่กาวลีโชคดีอย่างจุ่ยเลยอย่างบีหูเจ้าเล่นจ้าจุ่ยจอมีเลยตัวตัวพี่กู กาวลีกูจุ่ยเลยยามาเชื่อจริงตลอดพี่มีตัวดีทำไมตัวอีพี่เปียกะโชคดีอย่างชาวแหลมีเปียกเวตัวโตแต่ยังสิ่งกูมีเลยอย่างดีข้างซ้ายมือเชอสาวมีตัวสูงวัดอีพี่เปียพี่นี่อย่างดีฉันว่ากูจริงเนี่ยขี้จงเลยอย่างดีก็มีแล้วชาวยาเราเวรเปียมาเอาเงินมาเชื่อเลยเดี๋ยวเรามาอยู่ก็มีฉันว่าตอนนั้นข้อตัวแบบนี้ฉันว่าเลยอย่างดีเนาะเนาะข้าก็อย่างยา
ช่วยช่วยพี่พี่ตามมาเลยดีอาตายพี่ไปพี่ย้อนเนี่ยลุงเงี้ยเลยก็อาพ่อเอ็งยีแล้วจ้าพี่ก็เลยเนี่ยพี่ไปสามอีเอเอเดียงกูอาไม่จู่นั่นชาไปแต่เสร็จต้องใครนี่บ่มาแต่น่าจะเวก้าวหน้าดีก้าวเลยอีพี่เอ็งกูจีบีกูมีจ้ากูอยู่หน้าพี่มีตัวดีบาเบพี่ก้าวเลยกูตัวแรงจังขอตัวหน่อยดีก้าวเลยชีวีตัวจ้าพ่อก้าวเตี้ยวยาดีมั่วละที่จ้าอาเป็นมาจีบี ทูเจนเวียเสียมีดูเปลี่ยนลายดีแล้วมีรายหนึ่งเปลี่ยนเล่นลาบีดีกาวลีก็ชอบดีเล่นลาดอมีอย่างนี้กูใช้ใจพยายามจีดีนี่บ้างกาวลีอ่ะงั้นก็เอาไปเลยมาเสียมาสุดหรอที่เป็นยาดลาเล่นในตัวมากกว่าไม่เอาไปมาเสียมาเลยกาวลีเนี่ยน่าเว้นเลยตัวดีเชื่อตัวจะเล่นตัวไรดีฮ่าตัวเวกูจีอ่ะจะน้องจอมยองซีที่กำลังว่ากูเล่นมาเสียมาบ่ที่อันนี้เต็มวิโรกเลยมาแต่งตัวในซาลาไปชิโรมา จะนอนเล็บยาสิเนาะฉันลงลูกว่าเปล่าลูกว่าเล็บยังไงฉันอ่านในเด็กจะนอนเตลี่ไม่เทมาเอ๋เปล่ากูมีจ่อเปียงอยู่กางยี่เปล่าเลยดีกางลี่เปล่าแล้วไม่ดีโอ้ข้อตัวว่าไม่กว่าเก้นักเกลี่ยคุมมาใช่เอริมังอามาจ่อเวทาร์เลยว่าตาเขาสวยจ่อใช่จ่าเลยไม่ไกลนักเก็บบ่ไม่เสียไม่เนียยาวยังแกใช่จ่าเลยเก้แต่จ่อฉันเลยจ่อว่าจีจันลูเรียงฉันลงลูกเปล่ามาทุนในนาไปจีโร่เก้แต่ เขาเดียบ่ะอายุกว่ามันเดียบ่ะกูมีสอดีตามวัยที่ยังใช้กูเป็นจีเอามาเกาหลีกูน่าเกลียดมากนี่กะจริงๆขอลาเก็บดีทุเรศตัวนี้มีนักเชื่อใจมาเชื่อคำมีฮิตตัวกูเลยจีพีกงเจนลอลีกาจีดีพี่มองดูดีทุโมโตกาจีกะเป็นฉันตัวเชื่อพี่มองในลายมาเชื่อใจอันนี้เงี้ยเรื่องจุยกันเนี่ยเจริญซะไปเอาทุยตัวดี ทุนเอาก้าวเข้าในมาลุติอากำบิวทรลาบีที่ได้จับยาอมุยาพีตัวกูแลนจีนี่ดีกูรอกูมีจอมันมีอะไรไปถ้าไปไม่ลอลีกาจีโชคดีทุยตัวทั้งกูรอกูมีจอจ้าไล่ตัวเล่เล่ไม่จีมีถ้ากันเลยเอเยอร์ตัวเต็มจีบ้ากูมีจอดีช่วยบุยโยชิยงวิมาแลนใจสาวเอ็งเลยกูเอเอลูลูเนลลาเลยดีทุเจนเว กาวลีก็ตัวอีกข้าก็นั่งมาตั้งพันไรดีก็ตรีพิมพ์มีอะไรดีตัวดูโกลงสีตัวจอมยาเสียใจอีกแค่ตัวมันจะจะตีหนุ่ยที่เพียงยันท่าตัวดีก็แข็งใจอะไรดีทุกอย่างอเมริกาและออมจะพี่ตัวตัวเลยตัวมันอะไรมีถ้าไม่รู้พี่ได้เลยกาวลีจะอยากข้าก็ตีพันไรดีเนี่ยจะเล่าที่เชนวิโคและพี่อาชีพยาอีสักผู้ที่มาเกาหลีบ้าบุ กามาลีเดียวส่งจมูกบ่กามาลีเดียวส่งยังอาจารย์เอาพี่นายนี่ช่วยบุยโยชิยงูจ้าลาดอกค่ะยังก้าปูมวยอีสัมมวยจ้าโนเสรีรอดีสีใจหนุ่ยไปจับบินถ้าไปไม่อาจจะใส่หนุ่ยซีมามีอย่างลึกลับกูก็ตีกว่าจ้ามีนี่ยาวดีดีอีแค่ลาดอกเนี่ยยังลีกูทุกข์กันซาเป็นกันเลยก็พี่ล้วนดีดีแล้วมาจีก้าอาจจะไม่ชิดลู ใส่หนีใจกาลันบ่มากันลันเพียบพี่ตัวโตคุยลีคุยเรื่องอุสุดาชิมันเอวสุวาเลยจะแล้วมาตัวเนี่ยกาวลีตาชิมันเอวาเลยมีโมเจนุยก้าอธิจันทร์ว่าจุยเชียนี่ดีที่ลูกเนี่ยปัญญาจะลาแลนส่งตัวยาวลาเลยดีโชคดีเย่ปู่เอ๋เอ็นนัดคู่ก้าเขาเนี่ยตัวโตเวลาดีโทเชนุยเสบิงเกลี่ยมาทันวี ไล่ปลาลาโตกาวลีอีเลดพักกาตูข้าโกปูโมตินเจสวาพี่เนี่ยไล่ดีโกแข่งซาไล่ยาดีและพี่อาซีมาเอสเซสตีดุยกาแต่ชูมาละเอาแลมพี่ตัวมีดีทับไปไม่ตูอิงริเซกาเมเมเป็นน้ำมาเซมาเลยเชน้ำมาเนี่ยไม่เข้มยาฮิฮิฮิไปจังซาลาบีอเมริกาลิซาจินไล่จ้าตูเนเน่จังตัวดีพาพี่ไล่ปลาเลย สาวเองโง่เนี่ยมากาวลีเจ้ามาเจดันโอโอจีทัวร์ลาลีดีอัตลุเจมอลไลต์เจดันดีชาวกักกะไหนลาลีดีฮ่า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 ฮ่
အမဲသားလေးငါဘိတ်သားလောက်ဆိုရင်တော့နန်ကြားကတ်မှာမဟုတ်ဘူးအမဲသားပဲစားခြင်းနဲ့ဟိတ်ကောင်မိကိုကြီးကလေးလိုက်တာကွာဗစက်ကလည်းကြက်တည်ရင်မရှိလိုက်တာဘာလို့လျှောက်ပြောနေရလဲဘာမှဆင်းမှာလဲမြင်မြင်ဆင်းတော့ကွာရောယူဝမှာဆင်းမှာမဟာရောယူဝကိုမြင့်စောတော်တော်ဖျားသွားသည်ခေါင်းနှပန်းကြီးသွားသည်ရောယူဝလေဒီရောယူဝဆိုတော့လမ်းနမဲကြောင်မြောင်းရက်ွက်ထဲမှာလုံးဝမရှိကြီးရောယူဝဆိုတာမဟာရောယူဝဆိုတာငရဲကြီးရှစ်တကာပြင်စမအထံဟဲ့ကောင်နောက်တိနောက်တောင်လုံမနေနဲ့မင်းပြောတဲ့နမဲကြောင်မြောင်းထဲမှာမကြဘူးမင်းကိုခေါ်တင်လာတာတော့မှားပြီထင်တယ်ကွာကောင်လေးကသူ့ဤအမေကိုဘာမှပြန်မပြောဘဲအတန်ကွဲအပ်အပ်ကြီးဖြစ်တဟီးဟီးဆက်၍ရေမောနေတော်သည်ရေတန်ကကြောက်စရာကောင်းလာသည်တဖြည်းဖြည်းနှင့်ကြောက်စရာကောင်းလာသည်ကိုမြင့်စောကရုတ်တရက်တိမတ်မဲ့ခန္ဓာကိုယ်နှင့်စင်ကျင်ခြင်းအတိညာကင်းလွတ်သွားတကဲ့သို့တုံ့လုတ်သွားမိသည်ကောင်လေး၏ရေတန်ကတဖြည်းဖြည်းကျေလောင်လာကအကွဲကွဲရှတ်တတအတန်ကြီးဖြစ်လာသည်အတန်မှာဘက်ထရီအားနည်းနေရမှထွက်ပေါ်လာသောဟုံးပြက်ကြီးတစ်လက်ဤအတန်ဒါမှမဟုတ်မောင်းကွဲကြီးဤမိသားနှင့်တူလိမ့်မည်ထိုအစ်တတိကွဲတဲရေတန်ကြီးကနှလုံးသွေးရက်ခွဲကောင်းလာတော်သည်သူ့ခါကိုဖတ်တွေထားသောလက်များကတဖြည်းဖြည်းပြုတ်တူနှင့်ညက်တကဲ့သို့အသက်ရှူကျက်လာလေသည်သူချွေးဆိုလာသည်ဟေ့ကောင်ငါခါကိုဖတ်ထားတဲ့မင်းလက်တွေကိုလျှော့လိုက်စမ်းဒီမှာအသက်ရှူကျက်လာပြီတေတော့မယ်ဘလို့အယူကောင်ကိုတင်ခေါ်လာမိလဲမသိပါဘူးကောင်လေးဤပမာမခန့်ရေတန်းရုတ်တရက်ပုတ်စော်နံလာသည်ဖြစ်ရတယ်ဖြည်းဖြည်းလေးဖတ်တာကိုများသူ့ခါကိုဖတ်တွေဖြစ်ညစ်စပြူလာသောလက်ကိုဖဲထုတ်ရန်ငုံကြည့်လိုက်မိသည်လက်လက်ဖះဖះကောင်လေးရဲ့လက်ဟာအာသူဤအသက်ဝင်ရင်သည်ခန္ဓာကိုယ်မှလွင်စင်သွားမတက်အော်ဟစ်မိသွားသည်အံအောလုံးသည်ဖြင့်ကြက်သည်တည်သွားခြင်းဖြစ်သည်သူဤနှလုံးခုန်တန်သည်စီးဝါလွတ်နေသောဘုံတလုံးဤမြည်ရည်တန်လိုမြည်ဟင်းသွားခြင်းဖြစ်သည်ကြောက်လန့်မှုကြောင့်စက္ကန့်ပိုင်းအတွင်းမှာပင်ဘိုင်းငနေလေးကြကဝိညာဉ်ချုပ်ငိမ့်သွားလောက်သည့်ကြောက်လန့်မှုမျိုးဖြစ်သည်ပါဇက်အဟောင်းသားဖြင့်အတန်မဲမထွက်နိုင်အသားတွေတစ်စက်စက်တုံလာသည်စက်ဘင်းကတစ်ချက်ရမ်းခါသွားသည်သူခါကိုဖြင်းညက်ဖတ်တွေထားသောကောင်လေးဤလက်တစ်ဖက်သည်ဖြူဖြူသွဲသွဲလက်ကလေးမဟုတ်တော့ဘဲအယိုးကျနေသောဖြူညင်းညက်အယိုးကြောင့်လက်ကြီးဖြစ်နေသောကြောင့်ပင်သည်အော်ဂလီဆန်စရာကြောင်မတ်ဖွဲရေတန်ကြီးကအဆက်မပြတ်ထွက်ပေါ်နေစေထိုအချိန်ထိလမ်းမပေါ်မှာလူတယောက်မှမရှိကြီးကဲမိသူဝေးပြီစွာသူလှဲ့ကြည့်လိုက်မိသည်ဖယားကြီးထိုင်ကုန်မှာကောင်လေးမရှိတော့ဘူးပျောက်ချင်းမလားရုပ်ချီးပျောက်သွားလိမ့်ပြီတကားကောင်လေးဘဲရောက်သွားပြီလေဖယားဖယားကဲတော်မူပါကောင်လေးကိုမတွေ့ရတော့ဘဲရေတန်ကြီးသာထက်ချက်မကွာကြားနေရလိမ့်သည်ထိုအခါမှအတိဝင်လာကကိုမြင့်စောသည်ဆက်ဘင်းကိုအသက်ကုန်နင်းပြေးလိမ့်သည်ထိုအခါမှသူအမဲရွတ်ဆိုနေကြသူဝနဘူမိအစရှိသောဂါရာလေးကိုတတိယကရွတ်ဆိုလိုက်လိမ့်သည်သို့သောကြောက်လန့်မှုကတကိုယ်လုံးဝါမျိုးထားသဖြင့်ဂါရာကိုရွတ်ရသည်မှာအမီးအမောက်မတည့်ပေသို့သောတူနာဘူမိခန္ဓာနာလောကုတ်လောကုတ်တရာမဟိဒီကာပိတ်သာစေနေဒမိဒွာနာမြမဇာလမရီတိသောတခွန်ချင်းကျဲလောင်စွာရွတ်ဆိုလိုက်လေသည်ကာရာစာသားများသည်သူ၏နှုတ်ဖျားမှလွယ်လွယ်ကူကူထွက်ပေါ်လာခြင်းမဟုတ်ခက်ခက်ခဲခဲတိုးထွက်လာခြင်းသာဖြစ်သည်ထိုကာရာကိုဆက်ခါဆက်ခါရွတ်သည်ဘဏ္ဍခောက်ပင်ရွတ်မိမှမသိတော့ခြင်းကြောင်မြောင်းစည်းမီးပွင့်ကိုဘလို့ရောက်သွားမှမသိတော့အိမ်နှစ်လဲနီးသွားပြီရေတန်ကရက်သွားသည်သူ့ခါကိုပြုတ်တူလိုညှက်ထားသောအယိုးငေါငတ်လက်ကြီးကခါမှမရှိတော့ပြီရုတ်တရက်အားကနဲ့အော်တန်နဲ့ကြောကြောကြီးရက်တန်သွားပြီးနောက်တစုံတရာပြုတ်ကျသွားသံထွက်ပေါ်လာသည်ကတရားလမ်းမနှင့်မာကျောသောအရာဝတ္ထုတို့ပြင်းထန်စွာပုတ်တိုက်ထိတွေ့လိုက်သည့်ဂလောက်ဂလက်အတန်မျိုးဖြစ်သည်ထိုအခါမှကိုမြင့်စောသည်စက်ဘင်းကိုရက်လိုက်လေသည်
这个龙所住的便利的都到天空的那么些的毛海里在蓝米一蓝羊皮蓝马包家里的哎呀我住娘个叫蓝的家蓝鸡蓝米里的都一看过拍着他的哎呦叫蓝鸡个啊白白啊这这鸡毛个蓝马包便接家里的郭面说个谁过天马等眼睛出过苏鸡个哎呦叫蓝别鸡有家将一颗牙都牙轮前面便要拉家的等眼前里你也安奈来下回家的托你牙轮而有家立别机没事了的牙个安奈要南洋机的车的会被嘎他的南洋卡嘎里瑞嘎的轮轮带看你在戏里的而有鬼没得前头喇叭的然后你也看家道卡都但是一个都公电嘎的鸡毛年都留地要要拉的托嘎毛都嘎牙的牙轮都但是嘛都一个偏毛多改设备西多多留地要过出出家家追来亚的胡说的托设备年度一闹谈公论看那个十八宝老西多哎你不啦各种表表内哎呀嘛留一大波机的要来把多的过追来亚的胡表里的都过来没突然按偶为撇一张摩托嘎过一旦继续迷迭的胡你是亚路就过先别的过结果可以在这里有什么专业的这场国家困难生啊困难的企业们过那么样学语其他差吧的阿罗们今天你的人家吧的是没水路是以前那些故意加码间包内的龙珠瓦的地主人家吧的是